ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܒܕܐܗܐ ܚܠܩܬܐ ܚܕܬܐ ܓܘ ܫܫܠܬܐ ܕܬܘܢܝܬ̈ܐ ܝܢ ܡܬܠ̈ܐ ܩܐ ܝܠܘܕ̈ܐ ܝܢ ܝܠ̈ܐ ܙܥܘܪ̈ܐ. ܐܗܐ ܬܘܢܝܬܐ ܝܠܗ ܕܐܫܬܐ، ܘܫܡܗ ܝܠܗ ܕܝܢܐ ܘܕܐܒܐ. ܒܠܟܐ ܪܒܐ ܡܢܘܟܘܢ ܒܙܥܘܪܘܬܐ ܫܡܝܥܐ ܝܢܐ ܐܗܐ ܬܘܢܝܬܐ. ܬܘܢܝܬܐ ܗܕܟܐ ܒܐܡܪܐ ܝܠܗ: ܚܕܐ ܓܗܐ ܐܝܬ ܗܘܐ ܚܕܐ ܒܪܬܐ ܙܥܘܪܬܐ ܫܡܗ ܕܝܢܐ. ܐܗܐ ܒܪܬܐ ܪܒܐ ܚܠܝܬܐ ܝܗܘܐ ܘܦܝܫܬܐ ܝܗܘܐ ܡܛܘܠܣܬܐ ܡܢ ܟܠܝܗܝ، ܘܒܦܪܝܫܘܬܐ ܡܢ ܢܢܘܢܬܗ. ܐܝܢܐ ܐܝܬ ܗܘܐ ܠܗ ܚܕܐ ܟܘܣܝܬܐ ܣܡܘܩܬܐ، ܗܝ ܕܦܝܫܬܐ ܝܗܘܐ ܝܗܒܠܬܐ ܩܬܗ ܡܢ ܢܢܘܢܬܗ. ܕܝܢܐ ܠܐ ܫܩܠܐ ܗܘܐ ܠܗ ܟܘܣܝܬܐ ܡܢ ܪܫܗ ܗܝܟ. ܩܐ ܒܘܬ ܐܗܐ ܟܐ ܦܝܫܐ ܗܘܐ ܩܪܝܬܐ ܟܘܣܝܬܐ ܣܡܘܩܬܐ. ܕܝܢܐ ܟܐ ܚܝܐ ܗܘܐ ܥܡ ܝܡܗ ܓܘ ܚܕܐ ܟܘܚܬܐ ܙܥܘܪܬܐ ܒܚܕ ܐܘܐ ܓܘܪܐ. ܢܢܘܢܬܗ ܟܐ ܚܝܐ ܗܘܐ ܥܠ ܡܪܙܐ ܕܗܘ ܡܝܫܐ، ܐܝܟ ܦܠܓܐ ܕܫܥܬܐ ܪܚܩܐ ܡܢܗ. ܚܕ ܡܢ ܝܘܡܢ̈ܐ ܫܡܥ ܠܗ ܕܝܢܐ ܕܢܢܘܢܬܗ ܡܪܝܥܬܐ ܝܗܘܐ. ܗܝܓܗ ܒܥܐ ܠܗ ܕܐܙܠܐ ܘܬܦܩܐ ܒܝܗ. ܝܡܐ ܕܕܝܢܐ ܙܘܪܙ ܠܗ ܚܕܟܡܐ ܟܕ̈ܐ ܥܡ ܚܡܪܐ ܣܡܘܩܐ ܕܢܢܘܢܬܗ ܟܐ ܡܚܒܐ ܗܘܐ ܠܗ، ܘܡܘܬܒܐ ܠܗ ܓܘ ܚܕܐ ܣܠܬܐ، ܘܝܗܒܐ ܠܗ ܩܐ ܕܝܢܐ ܘܐܡܝܪܗ: ܗܘܝ ܙܗܝܪܬܐ، ܝܢ ܗܫܝܪ، ܥܠ ܓܢܟܝ ܒܪܬܝ، ܘܠܐ ܦܠܛܬ ܡܢ ܐܘܪܚܐ ܬܪܘܨܬܐ ܗܠ ܟܣ ܢܢܘܢܬܟܝ. ܕܝܢܐ ܟܐ ܒܣܡܐ ܗܘܐ ܠܗ ܓܘܓܐ ܓܘ ܡܝܫܐ، ܘܗܝ ܪܒܐ ܓܗ̈ܐ ܙܝܠܬܐ ܝܗܘܐ ܥܡ ܒܒܗ ܠܟܣ ܢܢܘܢܬܗ. ܕܝܢܐ ܦܫܝܛ ܠܗ ܒܐܘܪܚܐ ܪܒܐ ܚܕܝܬܐ، ܡܣܒܒ ܫܡܫܐ ܙܪܩܬܐ ܝܗܘܐ ܘܘܪܕܐ ܦܩܝܩܐ ܝܗܘܐ، ܘܗܘܐ ܪܒܐ ܒܣܝܡܐ ܝܗܘܐ. ܐܝܢܐ ܡܢ ܢܓܣܬܢ ܬܦܩ ܠܗ ܒܚܕ ܕܐܒܐ. ܐܝܟܐ ܝܘܬ ܒܐܙܠܐ ܒܘܩܪܗ ܕܐܒܐ؟ ܒܐܙܠܐ ܝܘܢ ܬܦܩܢ ܢܢܘܢܬܝ ܡܪܝܥܬܐ، ܓܘܘܒ ܠܗ ܕܝܢܐ. ܡܘܕܝ ܝܘܬ ܢܒܘܠܐ ܩܐ ܢܢܘܢܬܟܝ؟ ܒܘܩܪܗ ܕܐܒܐ. ܟܕ̈ܐ ܘܚܡܪܐ ܣܡܘܩܐ ܕܟܐ ܒܣܡ ܠܗ ܪܒܐ، ܓܘܘܒ ܠܗ ܕܝܢܐ. ܐܘ، ܟܡܐ ܗܘܢܢܬܐ ܝܘܬ ܫܛܪܢܬܐ، ܐܡܝܪܗ ܕܐܒܐ، ܘܒܘܩܪܗ: ܐܝܟܐ ܝܠܗ ܒܝܬܐ ܕܢܢܘܢܬܟܝ؟ ܩܘܪܒܐ ܡܢ ܐܪܟܠ ܬܚܘܬ ܬܠܬܐ ܐܝܠܢ̈ܐ ܕܒܠܘܛܐ، ܓܘܘܒ ܠܗ ܕܝܢܐ. ܨܦܝܝ، ܠܐ ܝܠܗ ܪܒܐ ܪܚܩܐ، ܐܡܝܪܗ ܕܐܒܐ، ܘܒܘܩܪܗ: ܩܡܘ ܠܐ ܝܘܬ ܢܒܘܠܐ ܚܕܐ ܕܣܬܐ ܡܢ ܘܪܕܐ ܫܦܝܪܐ ܕܡܝܫܐ ܩܐ ܢܢܘܢܬܟܝ؟ ܒܬ ܢܒܠܢ، ܓܘܘܒ ܠܗ ܕܝܢܐ. ܕܐܒܐ ܫܒܝܩ ܠܗ ܒܫܝܢܐ ܩܐ ܕܝܢܐ ܘܫܘܪܐ ܠܗ ܛܥܘܝܐ ܒܡܠܝܣܬܐ ܒܬܪ ܟܘܚܬܐ ܕܢܢܘܢܬܗ. ܕܝܢܐ ܦܠܝܛ ܠܗ ܡܢ ܐܘܪܚܐ ܘܚܫ ܠܗ ܪܒܐ ܪܚܩܐ ܓܘ ܡܝܫܐ، ܘܚܙܐ ܠܗ ܚܕ ܡܪܓܐ ܡܠܝܐ ܘܪܕܐ ܒܓܘܢ̈ܐ ܪܒܐ ܫܦܝܪ̈ܐ، ܝܢ ܪܢܓܐ ܪܒܐ ܫܦܝܪܐ. ܕܝܢܐ ܟܠܐ ܠܗ ܘܫܘܪܐ ܠܗ ܒܩܛܦܐ ܘܪܕܐ ܘܬܘܪܨ ܠܗ ܚܕܐ ܕܣܬܐ ܝܢ ܕܪܙܐ ܓܘܪܬܐ ܘܫܦܝܪܬܐ ܩܐ ܢܢܘܢܬܗ. ܗܝܓܗ ܪܓܫ ܠܗ ܒܟܟܚܐ ܘܬܒ ܠܗ ܥܠ ܚܕ ܟܐܦܐ ܠܡܢܝܘܚܐ ܒܗܘ ܗܘܐ ܨܦܝܐ ܘܦܝܘܚܐ ܕܡܝܫܐ. ܡܢ ܒܬܪ ܚܕ ܡܬܚܐ ܟܪܝܐ، ܡܛܐ ܠܗ ܕܐܒܐ ܠܟܘܚܬܐ ܕܣܒܬܐ ܘܬܘܩܬܩ ܠܗ ܝܢ ܩܫ ܠܗ ܥܠ ܬܪܥܐ. ܡܢܝ ܝܠܗ؟ ܩܪܐ ܠܗ ܣܒܬܐ ܡܢ ܓܘ ܫܘܝܬܗ. ܐܢܐ ܝܘܢ ܕܝܢܐ، ܐܬܐ ܠܝ ܕܬܦܩܢ ܒܝܟܝ، ܡܘܝܬܐ ܝܘܢ ܩܬܟܝ ܟܕ̈ܐ ܘܚܡܪܐ، ܓܘܘܒ ܠܗ ܕܐܒܐ. ܒܫܝܢܐ ܐܬܐ ܠܟܝ ܒܪܬܝ ܙܥܘܪܬܐ، ܬܪܥܐ ܦܬܝܚܐ ܝܠܗ، ܡܨܝܬ ܕܥܒܪܬ، ܓܘܘܒ ܠܗ ܣܒܬܐ. ܕܐܒܐ ܪܚܛ ܠܗ ܒܓܠܕܘܬܐ ܠܫܘܝܬܐ ܕܣܒܬܐ ܘܕܒܝܩܐ ܠܗ ܘܩܡ ܐܣܪ ܠܗܘܢ ܐܝܕܬ̈ܗ ܘܐܩܠܬ̈ܗ ܘܦܘܡܗ، ܘܩܡ ܡܬܒ ܠܗ ܓܘ ܚܕܐ ܕܘܠܒܟܐ ܕܓܘܠ̈ܐ، ܘܫܩܝܠ ܠܗ ܓܘܠܗ ܘܩܡ ܠܒܫ ܠܗܘܢ، ܘܐܣܝܪܐ ܠܗ ܝܠܚܬܗ ܒܪܝܫܗ، ܘܕܡܟ ܠܗ ܒܫܘܝܬܗ ܘܣܦܪܗ ܠܡܛܝܬܐ ܕܕܝܢܐ. ܕܝܢܐ ܐܝܡܢ ܡܛܐ ܠܗ ܪܚܛ ܠܗ ܚܕ ܪܝܫܐ ܠܫܘܝܬܐ ܕܢܢܘܢܬܗ، ܒܐܝܕܗ ܐܢܝ ܘܪ̈ܕܐ ܕܟܘܦܫܬܐ ܗܘܐ ܓܘ ܡܝܫܐ. ܘܐܝܡܢ ܕܚܙܝܐ ܠܗ ܥܘܓܒ ܠܗ ܘܐܡܝܪܗ: ܢܢܐ، ܩܡܘܕܝ ܝܢܐ ܢܬܝܬܟܝ ܗܕܟܐ ܓܘܪ̈ܐ؟ ܩܕ ܡܨܝܢ ܫܡܥܢܟܝ ܨܦܝܝ ܒܪܬܝ، ܓܘܘܒ ܠܗ ܕܝܒܐ. ܢܢܐ، ܩܡܘܕܝ ܝܠܗ ܦܘܡܟܝ ܗܕܟܐ ܓܘܪܐ؟ ܩܕ ܡܨܝܢ ܐܟܠܢܟܝ ܨܦܝܝ ܒܪܬܝ، ܓܘܘܒ ܠܗ ܕܝܒܐ ܘܢܕܝ ܠܗ ܡܢ ܫܘܝܬܐ ܘܕܒܩ ܠܗ ܠܕܝܢܐ. ܐܝܢܐ ܗܝ ܫܘܪܐ ܠܗ ܒܩܘܘܚܐ ܘܒܨܪܚܐ ܒܩܠܐ ܪܡܐ ܟܡܐ ܕܡܨܐ ܠܗ. ܘܬܦܩ ܠܗ ܕܚܕ ܨܝܕܐ ܒܗܝ ܥܕܢܐ ܒܥܒܪܐ ܝܗܘܐ ܡܢ ܕܦܢܐ ܕܟܘܚܬܐ. ܐܝܡܢ ܫܡܥ ܠܗ ܩܠܗ، ܥܒܝܪܗ ܒܓܠܕܘܬܐ ܓܘ ܟܘܚܬܐ ܘܩܡ ܦܪܩ ܠܗ ܡܢ ܕܝܒܐ. ܗܝܓܗ ܬܪܘܝܗܝ ܡܚܕܕܐ ܫܪܐ ܠܗܘܢ ܠܣܒܬܐ ܘܦܘܠܛܐ ܠܗܘܢ ܡܢ ܓܘ ܕܘܠܒܟܐ. ܐܝܢܐ ܕܝܢܐ ܘܢܢܘܢܬܗ ܪܒܐ ܚܕܝ ܠܗܘܢ ܘܕܦܝܫ ܠܗܘܢ ܦܘܨܝܐ ܡܢ ܗܘ ܕܝܒܐ ܒܝܫܐ ܘܨܘܢܐ، ܘܛܥܢ ܠܗܘܢ ܡܢܬܐ ܡܢ ܨܝܕܐ ܕܩܡ ܦܪܩ ܠܗܘܢ. ܐܝܢܐ ܕܝܒܐ ܪܚܛ ܠܗ ܘܦܠܝܛ ܠܗ ܘܥܪܩ ܠܗ ܓܘ ܡܝܫܐ ܘܠܐ ܦܝܫ ܠܗ ܚܙܝܐ ܡܢܕܪܫ. ܗܕܟܐ ܦܪܩܐ ܝܠܗ ܬܘܢܝܬܢ ܡܘܚܒ̈ܝ ܒܢܝ̈ ܐܘܡܬܝ، ܘܗܠ ܬܦܩܢ ܒܝܘܟܘܢ ܓܘ ܚܕܐ ܬܘܢܝܬܐ ܚܕܬܐ، ܒܫܒܩܘܟܘܢ ܝܘܢ ܒܫܝܢܐ، ܘܒܛܠܒܢ ܡܢ ܡܪܝܐ ܕܝܗܒܠ ܠܘܟܘܢ ܥܕܢܬ̈ܐ ܚܕܝ̈ܐ ܒܚܘܠܡܢܐ ܛܒܐ ܘܣܠܡܬܘܬܐ ܘܫܠܡܘܬܐ.